ཡ་དེ་ནི་ད་འོ་དེ་སྤི་ཏི་ནེ་གོ་ལ་སྐྱོད་ཟ་ནེ་རང་རིག་རས་པའི་སྒྲུབ་ཕུག་དེ་འོ་དེ་བཞུགས་སེ་ནོག་མ་རྩ་ཅན་མ་ལྡེ་མོ་བཞུགས་འདུག། དེ་ནི་ཡིན་ཙང་ཡ་སྐྱོད་དང་བསམ་ན་ནི་འོ་དེ་རང་རིག་ཡུལ་ལ་འདུག་རྒྱུ། རང་རིག་ཡུལ་དུ་ནི་ཀ་ཟི་ཡང་འོང་ཆོག་སྟེ་འདུག་འོང་ཕར་ཀ་དེ་ནི། དེ་ནས་འོ་དེ་གི་ན་ད་རང་རིག་རས་པའི་སྒྲུབ་ཕུག་བཞུགས་སེ་ནོག་ཡ། ད་དག་ས་ཡི་ག་ཀུན་ཚང་མ་བཞུགས་འདུག། དགའ་ལྡན་ཕྱོགས་ནས་དེ་ནས་རྒན་ཅིག་ཀུན་ཚང་མ་བཞུགས་འདུག། ཁོང་དེ་ནས་ཉལ་ཁྲི་གཉིས་ས་ལ་མཛད་དེ་འདུག། དེ་ནས་མ་དྲོན་མོ་འདུག་མ་སྐྱིད་པོ་འདུག། འོ་དེ་ག་སྐྱོད་ན་ནི། ད་ཡིན་ང་ཅག་བཀྲ་ཤིས་སྒང་ང་ཆ་ས་ནས་དེ་ནས་འོ་དེ་ནས་རི་དྭགས་ནག་པོ་རིགས་ཐུག་ཡ་ལེ། དེ་ནས་བཀྲ་ཤིས་སྒང་ནས་མ་མཇལ་ཡིན་ན་ད་དེ་ཕྱོགས་ཀ་ཡང་སྤྱི་ལྕམ་བྲིཇ་ཟེར་ཏེ་ཡང་ད་ལྟ་ཅི་ལོ་ཨེ་ཤི་ཡའི་ནང་ནས་ད་མཐོ་ཤོས་ཡིན་ནོག་ཟེར་འདུག། མ་ཊུ་རིསྟ་པ་མང་པོ་ཆ་རུག་པ་འོ་དེ་ཕྱོགས་ཀ། དེ་ནས་ང་ཞའང་ཞོར་ལ་ད་གནས་ད་ཅང་མ་ནོག་པ་ཡིན་ན་ཡང་ད་ཞོར་ལ་དེ་ག་ལྟ་སོང་པིན། དེ་ནས་ནིང་རྒྱལ་དབང་འབྲུག་པ་ཁོང་དེ་ནས་གོམ་བགྲོད་ལ་སྐོར་ཟོག་སྤི་ཏི་ནས་སྐོར་ཟོག་གོམ་བགྲོད་ལ་སྐྱོད་ཟ་ན་འོ་དེ་ཁ་ནས་སྐྱོད་ཐོག་པ་སྤྱི་ལྕམ་བྲིཇ་ཟེར་ས་དེ་ཁ་ནས་ཨ་མ། དེ་ནས་ཡིན་ནི་ད་སྐྱིད་དགོན་པ་བཞུགས་སེ་ནོག་ཡ་ལེ། ད་སྐྱིད་དགོན་པ་ང་ད་སྤི་ཏི་ཕྱོགས་ད་སྐད་གྲགས་ཆེ་ཤོས་ཅིག་དེ་ནས་ང་ད་རི་རྫོང་རྫོང་ཞིག་ཁ་ང་ད་ལྕེམ་དྲེ་དགོན་པ་ཙོགས་ཤིག་མིན་ན། འོ་དེ་ད་སྐྱིད་དགོན་པ་བཞུགས་སེ་ནོག། དེ་ནང་ཁུལ་ནི་དེ་ནས་འོ་དེ་མི་རེ་རེ་རེ་སྒོམ་རྒྱབ་ས་ལྡེ་མོ་འདུག། དེ་ནས་གུ་རུ་བ་སྒོམ་རྒྱབ་ཡིན་སོང་ན་གུ་རུ་བའི་ཡང་ང་ཚོ་གི་སྒོམ་རྒྱབ་སའང་དེ་ཚོའང་འདུག། ད་དེ་སྔན་མའི་ཡིན་མཁན་མ་ནས་སྔན་མ་སྔན་མ་ནས་དེ་ཚོའི་སྒོམ་རྒྱབ་ས་ཅོས་ཏེ་ཡིན་ཀྱག། གང་ལྟར་སྒོམ་རྒྱབ་ས་མ་མང་པོ་འདུག། ང་ཅག་ཆ་ས་ནས་ད་སོང་མི་ནུག། ཇི་ལྟར་ཁོང་ནས་འོ་དེ་ལ་གདན་ལག་མོ་བཏིངས་ཏེ་དེ་ནས་གདན་གྲུ་བཞི་གྲུ་བཞི་ཆུན་ཆུན་བཏིངས་ཏེ་འོ་ད་གུ་རུ་བའི་རྒྱབ་ཡིན་སོང་ན་འོ་དེ་ན་འདུག་དགོས་ཤེས་ཟིན་ཅི་འདུག་འོ་དེ་ནང་ནས། གདན་ཆུན་ཆུན་མང་པོ་བོར་འདུག་ལེ། དེ་གཞན་མ་འོ་ན་གདན་རེ་རེ་མ་ནི་མི་ནུག་པ། འོ་དེ་འོ་ན་དེ་ནས་རེ་རེ་རེ་སྒོམ་རྒྱབ་ས་མ་ལྡེ་མོ་ཅོས་འདུག། དེ་ནས་ད་ཡི་དགོན་པའི་དགོན་བདག་ཙོགས་དེ་ནས་ད་ལོ་ཙཱ་བ་རིན་ཆེན་བཟང་པོ་ཡིན་མཁན་མ་ནི། གང་ལྟར་ཁོང་སྐུ་པར་བོར་འདུག་དེ་ག། དེ་ནས་ད་ཉིན་ནང་ཁུལ་བ་སྤྱིར་བཏང་ནས་དེ་ནས་སངས་རྒྱས་གསུང་བྱོན་ཡིན་ནོག་ཟེར་མཁན་ཅིག་དེ་ཚོའི་སྐུ་འདྲ་ཆུན་ཅིག་ཡང་བཞུགས་སུ་འདུག། ད་དེ་ཀུན་ད་བི་ཌིའོ་རྒྱབ་ཆོག་མི་རུང་ཡ། ད་ཡི་ཀུན་མ་ཎི་རྙིང་པ་རིག། མ་ཎི་དུང་ཕྱུར་རྙིང་པ་རིག་བཞུགས་སུ་འདུག། ད་གསུང་བྱོན་པོ་ག་ཟུག་ཡིན་ནོག་ཟེར་ན་སྔན་ལ་དེ་ཡི་དགོན་པའི་ངོ་མ་ཁོ་རང་ཨ་ཡ་རང་རིག་ཟེར་ས་བོ་ཅི་འདུག་པ། དེ་ནས་དེ་སྐུ་འདྲ་བོ་ས་གཡོ་ག་བེས་ཏེ་བས་པ། དེ་ག་ནས་གསུང་བྱོན་རྒྱག་ཞུ་རུག། ད་འོ་དེ་སྐྱིད་དགོན་པའི་ཕི་ལོག་ད་བཀྲ་ཤིས་སྒང་ཡུལ་གྲུ་དེ་ཕྱིན་ཟེར་ན་འོ་དེ་རེ་གི་ད་ནི་ཆ་གོ་ས་ནོག་ཞུ་རུག་ཡ་ལེ།